ངའེ་ཅེས་པའེ་ཡུལ་མི་གུན་ན་མས་ཀར། ཞག་ཉིས་སི་འདྲ་པར་དང་དྲན་གསོའི་ཏུས་སྐབས་གུན་ཏ་རུང་ངང་མིག་གི་དུན་ལ་རག། ཏེ་ཕིའ་ད་ལན་ནི་མན་ཀི་བཱད་དི་གོ་ཟུག་པའང་ཏེ་ཏུས་སྐབས་གུན་དང་ཉམ་པོ་ཅོ་ཨིན། ཊོ་ཀིའོ་ཨོ་ལིམ་པིག་སི་ནང་ང་རྒྱ་གར་རི་རྩལ་པ་གུན་ནི་མདོག་སུམ་ཕྱད་དར་ཁུར་ཏེ་གྲུལ་ལ་ཐོང་ང་ཅིག་ང་ཅིག་པོ་མན་པ་ཡུལ་གང་པོ་ཐད་དེ་ཨིན་ནོག། ཡུལ་གང་པོ་ཅིག་སོང་སྟེ་སྤ་བོ་གུན་ལ་ཞུས། བི་ཇེ་ཧི་བྷབ། བི་ཇེ་ཧི་བྷབ། ནམ་ཞིག་འི་རྩལ་པ་གུན་རྒྱ་གར་ནེ་ཆ་ཅིག་ང་ཁོང་གུན་དང་ཉམ་པོ་གྲར་ཏང་ཅེས། ཁོང་གུན་ནི་སྐོར་ལ་རྒྱུས་ཅོ་ཅེས་དང་རྒྱལ་ཁ་བ་ཤད་ཅེས་སི་སྐབས་ཐོབ། འི་རྩལ་པ་གུན་མི་ཚེ་ནང་ངི་དཀའ་ལས་གུན་ནི་གདོང་ལེན་མཛད་དེ་འི་ཀ་ལེབས་ཏེ་ཨིན་ནོག། དེ་རིང་ཁོང་ངི་ལག་ག་ངེ་ཞ་གུན་ནི་རྩི་བ་དང་རོགས་སི་སྐོར་རི་ནུས་ཤུགས་ཉམ་པོ་ཡོད་དེ་ཨིན་ནོག། ཏེ་ཕིའ་ང་དང་ཚང་མ་ལོགས་ཏེ་རྩལ་པ་གུན་ལ་ཨིད་སྨོན་བཟང་པོ་ཞུས་ཏེ་སྤོབས་པ་ཅུག་ཨིན། སོ་ཤལ་མི་ཌི་ཡའི་ཀ་ཨོ་ལིམ་པིག་སི་རྩལ་པ་གུན་ནི་སཔོ་ཊི་ཕིའ་ཏ་ཝིག་ཊོ་རི་པཱན་ཆ་ཀེམ་པེན་གོ་ཟུགས་ཏེ་ཨིན་ནོག། ངེ་ཞ་གུན་ནི་སང་རང་རང་ངི་སྡེ་གུན་དང་ཉམ་པོ་ཝིག་ཊོ་རི་པཱན་ཆ་ཤེར་མཛད། ཡང་ཨིན་ཌི་ཡའི་ཕིའ་ཅིར་མཛད། ཁྲོ་པ་གུན་སུ་ཞིག་གིས་རང་ཡུལ་ལི་ཕིའ་མདོག་སུམ་ཕྱད་དར་ཁུར་རད་ན། ཏེ་གུན་ནི་རྩི་བའི་ནང་ངང་སེམས་སི་ནང་ང་ཐད་པོ་ཡོང་ཅེས་པོ་རང་བཞིན་ཅིག་ཨིན་ནོག། ཡུལ་ཟླ་དི་འི་ཀུན་སློང་གུན་ནིས་ང་དང་ཕན་ཚུན་འབྲེལ་ཅུག་ག་ནོག། ཐོ་རེ་ཡང་ན་ཕྱི་ཟླ་ཇུ་ལའི་ཚེས་26་གི་ཞག་ག་ཀར་གིལ་བི་ཇེ་དི་བ་སང་ཨིན་ནོག། ཀར་གིལ་ལི་དམག་འཐབ་པོ་རྒྱ་གར་རི་དམག་མིའི་སྤར་རྩལ་ལི་རྟགས་ཤིག་ཨིན་ནོག། ཀ་བོ་འཇིག་རྟེན་གང་པོའེ་གཟིགས་ཏེ་ཨིན་ནོག། ད་ལན་འི་སྤལ་ངམ་ཅན་ནི་ཞག་པོ་ཨམ་རིད་མ་ཧོ་ཙབ་བི་སྐྱིད་ལ་རྩི་ཅེས་ཨིན་ནོག། ཏེ་ཕིའ་འི་བོ་དམིགས་བསལ་ལི་སྒྲིག་རིམ་ཅིག་གྱུར་ར་ནོག། ངའེ་སམ་རག་ངེ་ཞ་གུན་ཡང་ཀར་གིལ་ལི་འི་ཁྲོག་པའི་ལོ་རྒྱུས་པོ་ཀར་མེད་སིལ་ལ་མཛད། ཀར་གིལ་ལི་སྤ་བོ་གུན་ལའང་ཀར་མེད་གུས་བཏུད་མཛད། ཁྲོ་པ་གུན། ད་ལན་ནི་ཨོ་གསི་ཚེས་15འི་ཞག་ག་རྒྱ་གར་རང་ངི་རང་དབང་ངི་ལོ་སྟོན་75པའི་ནང་ང་གོམ་པ་བོར་ཨིན་ནོག། འི་བོ་ང་དང་གུན་ནི་བསོད་བདེ་ཨིན་ནོག། ཀ་རང་དབང་ངི་ཕིའ་ང་དང་གུན་ལོ་མང་པོ་སྲུངས་ཏེ་ཞུགས། ཏེ་བོའེ་ལོ་སྟོན་75པའེ་ང་དང་དེ་རིང་སྤང་པོ་གྱུར་ཨིན་ནོག། ངེ་ཞ་གུན་ལ་ཐུགས་རྒྱུས་ཡོད་འགྲོ། རང་དབང་ངི་ལོ་སྟོན་75པ་རྩི་ཅེས་སི་གོ་ཟུག་ཕྱི་ཟླ་མར་ཆི་ཚེས་12སི་ཞག་ག་བ་པི་ས་བར་མ་ཏི་ཨ་ཤྲམ་ནེ་གོ་ཟུག་སོང་སྟེ་ཨིན་པིན། ཨིན་ན་ཞག་ག་བ་པི་དན་ཌི་གོམ་གྲུལ་བང་ཡང་སྐྱར་སོས་ཏེ་གོ་ཟུག་སོང་སྟེ་ཨིན་པིན། ཏེ་ཟ་ནེ་ཕར་ལ་ཇམ་མུ་ཀ་ཤི་མིར་ནེ་ཏང་སྟེ་པོན་ཌི་ཅེ་རི་གུ་ཇུ་རཱཏ་ནེ་བྱང་ཤར་ཚོགས་པ་རྒྱ་གར་གང་པོའི་ནང་ང་ཨམ་རིད་མ་ཧཱ་ཨུད་སབ་དང་འབྲེལ་ཏེ་ལས་འགུལ་གྲུལ་ཨིན་ཅིག་ཨིན་ནོག། ཏེ་ཟུག་གནས་སྐབས་རེག་ཏེ་ཟུག་རང་དབང་ངི་དམག་མི་མང་པོ་རེག་ཀ་གུན་ནི་ཞབས་ཏོག་མང་པོ་ཡོད་འགྲོ། ཨིན་ཀྱང་ཁོང་གུན་ནི་སྐོར་ལ་མང་པོ་གསུང་གྲོས་མང་པོ་མ་ཆ་ཡོད་འགྲོ། དེ་རིང་ཏེ་གུན་ནི་སྐོར་ལའང་མི་མང་གུན་ལ་རྒྱུས་ཆ་ཐུབ་ཨིན་ནོག། སྤེར་ན་མོའི་རང་དེ་གཟིགས་ས་མཛད་ན་མོའི་རང་དེ་མ་ནི་པུ་རི་གྲོང་གསེབ་ཆུང་ངུན་ཅིག་ཨིན་ནོག། ཏུས་ཤིག་ག་ནེ་ཏ་ཇི་སུ་བྷཱས་ཅན་དར་བོས་ཡང་ཨིན་ཌི་ཡན་ནེ་ཤ་ནལ་ཨར་མི་ཡང་ན་INA སོ་ནས་ཆེན་མོ་ཞིག་ཨིན་པིན། འི་རུ་རང་དབང་ངི་སྔོན་ལ་INA ཀར་ནལ་ཤོ་ཀད་མ་ལིག་སྐུ་མདུན་ནིས་ཕྱད་དར་སྤར་ཏེ་ཨིན་པིན། ཨམ་རིད་མ་ཧཱ་ཨུད་སབ་བི་སྐབས་ཨེ་པྲིལ་ལི་ཚེས་14ཞག་ག་མོའི་རང་ངི་ནང་ང་ཡང་སྐྱར་མདོག་སུམ་ཕྱད་དར་བོ་སྤར་ཏེ་ཨིན་པིན། ཏེ་ཙོགས་ཙམ་ཞིག་རང་དབང་ངི་ཕིའ་འབད་བརྩོན་མཛད་ཁན་དམག་མི་སྤ་བོ་སྤ་མོ་གུན་ཡོད་འགྲོ། ཏེ་གུན་ལ་ཨམ་རིད་མ་ཧཱ་ཨུད་སབ་བི་རིང་ལ་རྒྱལ་ཁབ་བི་ཡིད་དུ་མཛད་ཨིན་ནོག། གཞུང་དང་སྤྱི་ཚོགས་ཕན་བདེ་ཚོགས་པ་གུན་ནི་ཕྱོགས་ནེ་འི་བོ་དང་འབྲེལ་ཡོད་ལས་འགུལ་གྲ་སྒྲིག་ཅོ་ཨིན་ནོག། ཏེ་ན་ཙོགས་སི་ལས་འགུལ་ཅིག་ད་ལན་ཨོ་གསི་ཚེས་15འི་ཞག་ག་མཛད་ཅེས་ཨིན་ནོག། ཡུལ་ལུས་དང་འབྲེལ་ཏེ་འབད་བརྩོན་ཅིག་ཨིན་ནོག། ཤེས་རིག་ལོན་ཁུངས་སི་བརྩོན་འགྲུས་ཤིག་ཨིན་ནོག། འི་ཞག་ག་རྒྱ་གར་རི་མི་མང་ངི་སང་མང་ང་གུན་འཛོམས་ཏེ་རྒྱ་གར་རི་རྒྱལ་གླུ་ལེན་ཅེས་ཨིན་ནོག། ཏེ་ཕིའ་ཝེབ་སའིཊ་ཅིག་གང་ཅོས་ཏེ་ཨིན་ནོག། rashtriyagaan.in། འི་ཝེབ་སའིཊ་རི་རོགས་ལེན་ཏེ་ངེ་ཞ་གུན་ནིས་རྒྱལ་གླུ་ལེན་ཏེ་རི་ཀོཌ་མཛད་ཉན་ཅེས་ཨིན་ནོག། ཡང་འི་ལས་འགུལ་དང་འབྲེལ་ཉན་ཅེས་ཨིན་ནོག། ང་རེ་བ་རག་ངེ་ཞ་གུན་ཡང་ཁྱད་མཚར་ཅན་ལས་འགུལ་ལི་ནང་ང་ཐུས་ཨིན། ཏེ་ཙོགས་འབད་བརྩོན་དང་ལས་འགུལ་ཡོང་ཅེས་ཅན་ནི་ཞག་གུན་ནི་རིང་ལའང་ངེ་ཞ་གུན་ནིས་གཟིགས་ཐུབ་ཨིན། ཨམ་རིད་མ་ཧཱ་ཨུད་སབ་བོ་གཞུང་ངི་སྒྲིག་རིམ་ཞིག་དང་སྲིད་ཇུས་སི་སྡེ་ཞིག་གི་ལས་འགུལ་ཞིག་མ་ནོག། འི་བོ་ཡུལ་གང་པོའི་མི་མང་སི་སྒྲིག་རིམ་ཞིག་ཨིན་ནོག། རྒྱ་གར་རི་ཁྲོམ་མི་ཚང་མས་རང་ཡུལ་ལི་རང་དབང་ངི་ཕིའ་འབད་བརྩོན་མཛད་ཁན་དམག་མི་སྤ་བོ་གུན་ལ་དད་གུས་ཞུ་འ་ནོག། ཏེ་ཕིའ་འི་དགའ་སྟོན་ནི་རྩ་བའི་བསམ་བློ་མ་རྒྱ་ཅན་ཡོད་དེ་ཨིན་ནོག། འི་བསམ་བློ་ཨིན་ནོག། རང་ཡུལ་ལི་རང་དབང་ངི་སྤ་བོ་གུན་ནི་ལམ་སྟོན་ནང་བཞིན་སྲུལ་ཅེས་དང་ཁོང་ངི་གཟིགས་ཁན་ནི་ཡུལ་བཞེངས་ཅེས། སྤེར་ན་ཡུལ་ལི་རང་དབང་ངི་ཕིའ་ཚང་མ་ཅིག་སོང་སྟེ་ཨིན་པིན། ཏེ་ན་ཙོགས་ལ་ང་དང་གུན་ཡུལ་ལི་ཡར་རྒྱས་སི་ཕིའ་ཅིག་སོང་སྟེ་ཕྱག་ལས་མཛད་ཅེས། ང་དང་གུན་ཡུལ་ལི་ཕིའ་མི་ཚེ་ཕུད་ཅེས་ཨིན་ནོག། ཡུལ་ལི་ཕིའ་ཕྱག་ལས་མཛད་ཅེས་ཨིན་ནོག། ཡང་ཏེ་བོའི་ནང་ང་ འབད་བརྩོན་ཆུང་ངུན་རེ་གི་སང་གྲུབ་འབྲས་ཆེན་མོ་རིག་ཁྱོང་ང་ནོག། ཞག་དུང་ངི་ལས་མཛད་དེན་ཞིག་དང་ང་དང་གུན་ནིས་ཡུལ་སྦྱང་ཅེས་སི་ལས་མཛད་ཐུབ་ཅེས་ཨིན་ནོག། དཔེར་ན་ཝོ་ཀལ་ཕོར་ལོ་ཀལ། ང་དང་ཡུལ་ལི་བཟོ་གྲྭ་པ་གུན་ཨར་ཊིསྚ་གུན་བཟོ་པ་གུན་དང་འཐག་བཟོ་པ་གུན་ལའང་རོགས་མཛད་ཅེས་སི་བསམ་པ་ཡོང་དགོས། ཨོ་གསྟ་སི་ཚེས་7ནི་ཞག་ག་རྩི་ཅེས་ཅན་ནེ་ཤ་ནལ་ཧེན་ལུམ་ཌེ་བོའང་ཏེ་ཙོགས་སི་དུས་སྐབས་ཤིག་ཨིན་ནོག། ནེ་ཤ་ནལ་ཧེན་ལུམ་ཌེ་དང་ཉམ་པོ་ཤད་རབས་སི་གནད་འགག་རིག་འབྲེལ་ཏེ་ཡོད་དེ་ཨིན་ནོག། འི་ཞག་ག་1905འི་ལོ་རང་དབང་ངི་ལས་འགུལ་འགོ་ཟུགས་སོང་སྟེ་ཨིན་པིན། ཁྲོ་པ་གུན་ང་དང་ངི་སྒམ་ཡུལ་དང་ཨ་དི་ཝ་སི་ན་ས་གུན་ནི་ནང་ངང་ཧེན་ལུམ་བོ་ཡོང་གི་ཐབས་ལམ་ཞིག་ཨིན་ནོག། འི་བོ་འི་ཟུག་ཡུལ་ལྗོངས་ཤིག་ཨིན་ནོག། ཀ་ནང་ང་བུ་མོ་འབུམ་མང་པོ་འཐག་བཟོ་པ་འབུམ་ཕྲག་དང་ལག་བཟོ་པ་གུན་འབྲེལ་ཏེ་ཨིན་ནོག། ཉེ་རང་ངི་བརྩོན་འགྲུས་ཆུང་ངུན་ཞིག་གང་ཁོང་གུན་ནི་ཕི་ཡ་རེ་བ་སོ་མ་ཞིག་སྐྱེ་སྲིད་ཅེས་ཨིན་ནོག། ཉེ་རང་རང་ངིས་ཅ་ལག་མང་ཉུང་རེ་གར་མེད་ཉོ་མཛད། ཡང་གཞན་མ་གུན་ལའང་འི་བོའི་སྤེ་ར་ཤད་ད་མཛད། ནམ་ང་དང་ངི་རང་དབང་ངི་ལོ་སྟོན་75པ་རྩིའི་དུས་ཏེ་ཙོགས་ལས་རིག་མཛད་ཅེས་པོ་ང་དང་ངི་ལས་འགན་ཞིག་ཏ་གྱུར་ར་འགྲོ་བ། ཉེ་རང་ཡང་གཟིགས་ཏེ་ཡོད་འགྲོ། 2014སྟིང་ནེ་ཕར་ལ་མན་ཀི་བཱད་བརྒྱུད་དེ་དུས་རྒྱུན་ཁ་དིའི་སྐོར་ལ་སྤེ་ར་བཏང་སྟེ་ཨིན་ནོག། འི་བོ་ཉེ་ཞ་གུན་ནི་བརྩོན་འགྲུས་སི་བཞག་སྟེ་དེ་རིང་ཡུལ་ལི་ནང་ང་ཁ་དི་ཉོ་ཚོང་ལྡབ་མང་པོ་རྒྱས་ཏེ་ཨིན་ནོག། ཁ་དི་སྟོར་ཞིག་ནེ་ཉི་མ་གཅིག་གི་ནང་ང་བྱེ་བ་བརྒྱ་སང་མང་ང་ཉོ་ཚོང་འགྲུལ་ལ་འགྲོ་བསམ་སྟེ་སུ་ཞིག་གི་བསམ་ཨིན། ཨིན་ནའང་ཉེ་ཞ་གུན་ནི་ཏེ་བོའང་མཛད་དེ་ཨིན་ནོག། ཉེ་ཞ་གུན་ནི་ནམ་ཞིག་གང་བོ་ཞིག་ནེ་ཁ་དི་ཞིག་ཉོ་ཡོད་ན་ཏེ་བོའི་ཕན་ཐོགས་པོ་ང་དང་ངི་ངལ་བ་ཅན་འཐག་བཟོ་པ་མིང་སྲིང་གུན་ལ་ལེབ་བ་ནོག། ཏེ་ཕི་ཡ་ཁ་དི་ཉོ་ཅེས་པོ་ཕྱོགས་གཅིག་ནེ་མི་མང་སི་ཞབས་ཏོག་ཅིག་ཨིན་ནོག། ངས་ཉེ་ཞ་རང་གུན་ལ་ཞུ་བ་ཨིན། ཉེ་ཞ་གུན་ནི་སྒམ་ཡུལ་ལི་ནང་ང་ཅོ་ཁན་ནི་ལག་བཟོའི་ཐོན་སྐྱེད་གུན་གར་མེད་ཉོ་མཛད། ཡང་ཏེ་གུན་མའི་ཧེན་ལུམ་མའི་པྲའིཌ་བརྒྱུད་དེ་ཤེར་མཛད། ཁྲོ་པ་གུན། ནམ་ཞིག་རང་དབང་དང་ཁ་དིའི་སྐོར་ལ་སྤེ་ར་བཏང་ང་ཞིག་བཀུར་འོས་བ་པུ་ཇི་ཨིད་ཏུ་ཡོང་ཅེས་པོ་རང་བཞིན་ཅིག་ཨིན་ནོག། ཀ་ཟུག་གི་བ་པུའི་དབུ་ཁྲིད་དི་ནང་ང་རྒྱ་གར་ཕང་གོས་སི་ལས་འགུལ་ཧྲུལ་ལ་ཙོགས་ལ་དེ་རིང་རྒྱ་གར་པ་ཚང་མའི་དབུ་ཁྲིད་ཅོ་ཅེས་ཨིན་ནོག། འི་བོ་ང་དང་གུན་ནི་ལས་འགན་ཨིན་ནོག། ང་དང་གུན་ནི་འི་ཟུག་ཕྱག་ལས་ཤིག་མཛད་དགོས། ཀ་བོ་ནེ་སྣ་ཚོགས་ཅན་ནི་ཡུལ་བོ་གཅིག་སྒྲིལ་ལ་བོར་ཅེས་སི་ནང་ང་རོགས་ལེབ་ཨིན། སྐྱོད་དང་ཨམ་རིད་མ་ཧོ་ཙབ་བོའང་ཨམ་རིད་སང་ཀལབ་ལེན་ཏེ་རང་ཡུལ་བོ་ང་དང་ངི་ཚང་མའི་སང་དད་པ་དང་ཁག་དང་པོ་གྱུར་ཏེ་ལུས་ཨིན། Nation first, always first སི་གཟུངས་སྔགས་དང་ཉམ་པོ་གྱེན་ལ་ཧྲུལ་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། དེ་རིང་ངའི་མན་ཀི་བཱད་ཉན་ཁན་གཞོན་ནུ་ཁྲོ་པ་གུན་ལ་དམིགས་བསལ་ལི་ཐུགས་རྗེ་ཆེ་ཞུ་ཨིན། ངེ་ཐུབ་ཞག་ཁ་ཅིག་གི་སྔོན་ལ་མའི་གོབ་ཕྱོགས་ནེ་མན་ཀི་བཱད་ཉན་ཁན་གུན་ནི་སྐོར་ལ་སློབ་སྦྱོང་མཛད་ཏོག། འི་སྟ་ཌི་ནང་ང་མན་ཀི་བཱད་དི་ཕི་ཡ་སྤ་སྤེ་དང་ཞུ་ལོན་སྐལ་ཁན་གུན་མང་ཆེ་སུ་ནོག་ཟེར་ཏེ་ལྟས་ཏེ་ཨིན་ནོག། སྟ་ཌི་སྟིང་ནེ་རྒྱུས་ཆ་ཁན་ནང་བཞིན་མན་ཀི་བཱད་དི་ཕི་ཡ་ཞུ་ལོན་འབྲི་ཁན་དང་སྐལ་ཁན་གུན་བརྒྱ་ཆ་75ཙམ་པོ་ལོ་35ནེ་ཡོག་ག་ཡོད་ཁན་ཨིན་ནོག། ཡང་ན་རྒྱ་གར་རི་གཞོན་ནུ་གུན་ནི་མན་ཀི་བཱད་དི་སློབ་སྦྱོང་མཛད་དེ་ཨིན་ནོག། འི་བོ་ངས་རྟགས་བཟང་པོ་ཞིག་གི་ཚུལ་ལ་ལེན་ཨིན་ཨིན། མན་ཀི་བཱད་པོ་འི་ཟུག་ཐབས་ལམ་ཞིག་ཨིན་ནོག། ཀ་ནང་ང་དོན་དག་ཅིག་ཡོད་དེ་ཨིན་ནོག། ཚོར་སྣང་ཞིག་ཡོད་དེ་ཨིན་ནོག། མན་ཀི་བཱད་བརྒྱུད་དེ་ང་རང་ངི་སྤེ་ར་བཟང་པོ་གུན་བཏང་ང་ནོག། འི་བོའི་ཀ་རེག་ཊར་ཀ་ལེག་ཊིབ་ཨིན་ནོག། དོན་དག་ཅན་ཐུགས་བསམ་དང་སྤ་སྤེ་བཏང་ཅེས་སི་ནང་ང་རྒྱ་གར་རི་གཞོན་ནུ་གུན་ཞུན་ཏེ་ཡོད་ཁན་བོ་ང་བདེ་མོ་ཚོར། མན་ཀི་བཱད་བརྒྱུད་དེ་གཞོན་ནུ་གུན་ནི་བསམ་བློ་ཤེས་ཤེས་སི་སྐབས་ཐོབ་ཅེས་པོའང་ཐད་པོ་སོང་། ཁྲོ་པ་གུན། ཉེ་ཞ་གུན་ནི་སྤ་སྤེ་ཁོ་རང་མན་ཀི་བཱད་དི་བདེན་པའི་ནུས་ཤུགས་ཨིན་ནོག། ཉེ་ཞ་གུན་ནི་སྤ་སྤེ་ཁོ་རང་མན་ཀི་བཱད་བརྒྱུད་དེ་སྣ་ཚོགས་ཅན་རྒྱ་གར་བོ་རྒྱུས་ཆ་བཅུག་ག་ནོག། རྒྱ་གར་རི་ཁྲོམ་མི་གུན་ནི་ཞབས་ཏོག་དང་ཡུལ་དོན་ནི་དྲི་མ་གུན་ཕྱོགས་བཞི་ཀ་འཕེལ་ལ་ནོག། གཞོན་ནུ་གུན་ནི་བརྩོན་འགྲུས་ཅན་ཨི་ནོ་ཝེ་ཤན་གུན་ནིས་ཚང་མའི་སྐུལ་མ་ཅོ་ཨིན་ནོག། མན་ཀི་བཱད་བརྒྱུད་དེ་ཉེ་ཞ་གུན་ཡང་བསམ་ཚུལ་སྣ་ཚོགས་སྐལ་ལ་ནོག། ཏེ་ཚང་མའི་སྐོར་ལ་གསུང་གྲོས་ཅོ་ཉན་ན་མ་ནོག། ཨིན་ཀྱང་ཏེ་གུན་ནི་ནང་ང་བསམ་ཚུལ་མང་པོ་ཞིག་འབྲེལ་ཡོད་ལས་སྡེ་གུན་ལ་སྐལ་ལ་ནོག། ཀ་བོའི་བཞག་སྟེ་ཏེ་གུན་ནི་ཀ་ལས་ཅོ་ཉན་ཨིན། ཁྲོ་པ་གུན། ངས་ཉེ་ཞ་གུན་ལ་སའི་པར་ནིད་དི་བརྩོན་འགྲུས་གུན་ནི་སྐོར་ལ་ཤད་ཉན་རག། སའི་པར་ནིད་ཇི་སོཕ་ཊ་ཝེར་ཨིན་ཇི་ནི་ཡར་ཞིག་ཨིན་ནོག། ཁོང་ཨན་དྷྲ་པར་དེཤ་ནེ་ཨིན་ནོག། སྔོན་མ་ལོ་ཁོང་ངིས་ཏེ་རུ་ནམ་ཟླའི་བཞག་སྟེ་ཞིང་བད་པ་གུན་ལ་གྱོང་མང་པོ་ཁུར་དགོས་ཏེ་ཨིན་པིན། ནམ་ཟླའི་ཚན་རིག་གི་ཐོག་ག་ཁོང་ངི་ནང་ང་འདོད་པ་ལོ་མང་པོ་ནས་ཡོད་པིན། ཏེ་ཕི་ཡ་ཁོང་ངིས་རང་ངི་ཁྱུད་གུན་ཞིང་བད་པ་གུན་ནི་ཕན་བདེ་ཕི་ཡ་བཀོལ་ཅེས་སི་ཐག་བཅད་ལེན། ད་ཁོང་ངི་ཌ་ཊ་སོརས་སོ་སོ་གུན་བརྒྱུད་དེ་ཝེ་དར་ཌ་ཊ་ཉོ་ཨིན་ནོག། ཏེ་བོའི་བརྟག་དཔྱད་མཛད་དེ་ཡུལ་ལྗོངས་སི་སྐད་སོ་སོ་བརྒྱུད་དེ་ ཞིང་བད་པ་ཀུན་ལ་ཞུ་ལོན་ཁག་ཅན་ཀུན་ལེབ་ཅུག་ཨིན་ནོག། ཝེ་དར་ཨབ་ཌེཊ་མན་པ་ཁོང་ངིས་ཀླའི་མེཊ་ཀོན་ཌི་ཤན་སོ་སོའི་རིངས་ལ་མི་མང་ཀུན་ཅི་མཛད་དགོས་ཏེ་གུན་ནི་ཐོག་ག་སློབ་སྟོན་སལ་ལ་ནོག། དམིགས་བསལ་ལི་ཆུ་ལོག་རླུང་རྩུབ་དང་ལོག་བུད་དུས་ཀ་ཟུག་ག་སྐྱོབ་ཨིན་ཏེ་གུན་ནི་སྐོར་ལ་མི་ཀུན་ལ་ཤད་ད་ནོག། གྲོ་པ་གུན་ཕྱོགས་གཅིག་ན་འི་གཞོན་ནུའི་སོཕྚ་ཝེར་ཨིན་ཇི་ནི་ཡར་རི་བརྩོན་འགྲུས་པོ་སྙིང་ང་རྒྱག་ཅེས་ཨིན་ནོག། ཡང་ཕྱོགས་གཞན་ཞིག་ནེ་ང་ཏང་ངི་གྲོ་པ་ཞིག་གིས་བཟོ་ཐབས་ཀུན་ལ་ཚིར་རི་ནང་ང་བཀོལ་སྟངས་ཀུན་ནེ་ཉེ་ཞ་གུན་ཧེ་རན་སྐྱོད་ཅུག་ཨིན། ཏེ་གྲོ་པ་བོ་ཨོ་ཌི་ཤའི་ས་བལ་པུར་རྫོང་ངི་གམ་ཡུལ་ཞིག་ན་བཞུགས་མཁན་པཱལ་ཨི་སག་མུན་ཌ་ཨིན་ནོག། ཨི་སག་གིས་ཏུས་ཤིག་ག་ཉིན་གླ་པ་ཞིག་གི་ཚུལ་ལ་ལས་མཛད་དད་པིན། ཨིན་ནའང་དག་ས་ཁོང་ཨིན་ཊར་ནེཊ་སེན་སེ་ཤན་ཞིག་གྱུར་ཏེ་ཨིན་ནོག། ཁོང་ངིས་རང་ངི་ཡུ་ཊུབ་ཆེ་ནལ་གྱུར་ཏེ་པེ་ནེ་རྒྱལ་ལ་ཅོ་ཨིན་ཞིག་ཨིན་ནོག། ཁོང་ངིས་རང་ངི་བི་ཌི་ཡོ་གྱུར་ཏེ་ཡུལ་ལི་དོན་ཐང་ཅོ་སྟངས་མི་ཚེ་ཕུད་སྟངས་ནང་ཚངས་དང་དོན་ཐང་ངི་ལོབས་ཀུན་ནི་སྐོར་ལ་མང་ཆེ་སྟན་ན་ནོག། ཡུ་ཊུབ་པར་ཞིག་གི་ཚུལ་ལ་ཁོང་2020འི་མར་ཆི་ཟླ་ནེ་ཕར་ལ་མངོན་ཅེས་འགོ་ཟུག། ནམ་ཞིག་ཁོང་ངིས་ཨོ་ཌི་ཤའི་མིང་ཅན་དོན་ཐང་ངི་སྐོར་ལ་བི་ཌི་ཡོ་ཞིག་པོསྚ་མཛད། ཏེ་ནེ་ཕར་ལ་ཁོང་ངིས་བི་ཌི་ཡོ་སྟོང་ཕྲག་མང་པོ་བཀལ་ཏེ་ཨིན་ནོག། ཁོང་ངི་བརྩོན་འགྲུས་པོ་གཞན་ཀུན་ལས་སོ་སོ་ཡོད་དེ་ཨིན་ནོག། དམིགས་བསལ་ལི་འི་བོ་གྱུར་ཏེ་གྲོང་ཁྱེར་རི་ནང་ང་བཞུགས་མཁན་གུན་ལ་ཏེ་ཟུག་མི་ཚེ་ཕུད་སྟངས་ཤིག་གི་སྐོར་ལ་གཟིགས་ཤེས་སི་སྐབས་ཐོབ་བ་ནོག། ཀ་གུན་ནི་སྐོར་ལ་ཁོང་གུན་ལ་རྒྱུས་ཉུང་ངུན་མ་གཏོགས་མེད་པ་ཨིན་ནོག། ཨི་སག་མུན་ཌ་ཀལ་ཅར་དང་ཀུ་ཟིན་གཉིས་ཀོ་ཉམ་པོ་ཧྲེས་ཏེ་ཕྱག་ལས་མཛད་དུག། ཀ་བོ་ནེ་ང་ཏང་གུན་ལའང་སྐུལ་མ་མཛད་དེ་ཨིན་ནོག། གྲོ་པ་གུན་ནམ་ཞིག་ཊེག་ནོ་ལོ་ཇི་ཞལ་ལྟ་མཛད་ད་ཅིག་ངས་གཞན་ཡང་ཡིད་འཕྲོག་པའི་དོན་རྩ་ཞིག་གི་སྐོར་ལ་འཕྲོས་ཐུག་ཨིན། ཉེ་ཞ་གུན་ནི་ཉེ་ཐུབ་སིལ་ཏེ་ཡོད་འགྲོ་གཟིགས་ཏེའང་ཡོད་འགྲོ། IIT་མ་དྲ་སི་ཨེ་ལུ་མི་ནི་གུན་ནི་ཅོ་ཁན་ནི་སི་ཊཱར་ཨབ་བིས་3D་པི་རིན་ཊིང་གྱུད་དེ་ཁང་པ་ཞིག་ཅོ་ཅེས་པོ་ཀ་ཟུག་ཞིག་ག་དོད་དེ་ཡོད་འགྲོ། ཚང་མའི་སང་སྔོན་ལ་ཁོང་ངིས་3D་པི་རིན་ཊར་རི་ནང་ང་3D་ཌའི་མེན་ཤ་ནལ་ཌི་ཛའིན་ཞིག་ཕིཊ་ཅོས། ཡང་དམིགས་བསལ་ལི་ཀོན་ཀྲིཊ་གྱུད་དེ་ལེ་ཡར་བའི་ལེ་ཡར་3D་སི་ཊྲག་ཅར་ཕེ་བི་ཀེཊ་ཞིག་ཅོས། ཉེ་ཞ་གུན་ལ་འི་བོ་ཚོར་ཏེ་ཐད་པོ་སྐྱོད་ད་འགྲོ། ཡུལ་གང་པོའི་ནང་ང་འི་ཙོགས་མང་པོ་ཞིག་ལག་ལས་སི་ནང་ང་བཀོལ་ཨིན་ནོག། འི་ཟུག་ཏུས་ཤིག་གང་ཡོད་པིན། ཀ་ཏུས་གསར་བཞེངས་སི་ལས་ཆུང་ངུན་ཞིག་གི་ཕི་ཡ་ལོ་མང་པོ་འགོར་རད་པིན། ཨིན་ནའང་དེ་རིང་བཟོ་ཐབས་བི་བཞག་སྟེ་རྒྱ་གར་རི་ནང་ང་གནས་ལུགས་པོ་གྱུར་ཨིན་ནོག། ཉེ་ཐུབ་ཅིག་ང་ཏང་ངི་འཇིག་རྟེན་གང་པོ་ཏེ་ཟུག་ཨི་ནོ་ཝེ་ཊིབ་ཀམ་པ་ནིས་གུན་བོད་ཅེས་སི་ཕི་ཡ་Global Housing Technology Challenge ལོནཆ་ཅོས་པིན། འི་བོ་ཡུལ་ལི་ནང་ང་རང་ལུགས་སི་བརྩོན་འགྲུས་ཁྱད་མཚར་ཅན་ཞིག་ཨིན་ནོག། ཏེ་བོའང་ང་ཞའི་ལའིཊ་ཧའུས་པྲོ་ཇེཀྚ་ཟེར་ཏེ་མིང་བཏགས་པིན། སྐབས་ཐོགས་ཡུལ་ལི་ན་ས་སོ་སོ་དྲུག་གི་ནང་ང་ལའིཊ་ཧའུས་པྲོ་ཇེཀྚ་གུན་ནི་ཀ་ལས་ཤུགས་ཅན་དང་ཉམ་པོ་འགྲུལ་ཨིན་ནོག། འི་ལའིཊ་ཧའུས་པྲོ་ཇེཀྚ་གུན་ནི་ནང་ང་ཏུས་སོ་མའི་བཟོ་ཐབས་གུན་བཀོལ་ཨིན་ནོག། ཏེ་བོ་ནེ་གསར་བཞེངས་སི་ལས་སི་ནང་ང་ཏུས་ཉུང་ངུན་མ་གཏོགས་འགོར་ཅེས་མ་ནོག། ཉམ་པོ་ཀ་ཁང་པ་གུན་ཅོ་ཨིན་ཡོད། ཏེ་གུན་མང་ང་བརྟན་པོ་དང་སྐྱིད་ཉམས་ཅན་ཡོང་ང་ནོག། ངས་ཉེ་ཐུབ་ཅིག་རང་ཌྲོན་གྱུད་དེ་འི་འཆར་གཞི་གུན་ནི་གཟིགས་རྟོག་དང་ལས་ཚིར་འགྲུལ་ཁན་གུན་ནི་སྐོར་ལ་ངོ་མ་ལྟས་པིན། ཨིན་ཌོ་རི་པྲོ་ཇེཀྚ་རི་ནང་ང་བྲིག་དང་མོར་ཊར་ཝོལ་ལི་ཚབས་ལ་Prefabricated Sandwich Panel System བཀོལ་ཨིན་ནོག། རཱཇ་ཀོཊ་རི་ནང་ང་ལའིཊ་ཧའུས་ཕྲེནཆ་ཊེག་ནོ་ལོ་ཇི་དང་ཉམ་པོ་ཅོ་ཨིན་ནོག། ག་ནང་ང་ཊ་ནལ་གྱུད་དེ་Monolithic Concrete Construction Technology བཀོལ་ཏེ་ཨིན་ནོག། འི་བཟོ་ཐབས་གུན་དང་ཉམ་པོ་ཅོ་ཁན་ནི་ཁང་པ་གུན་གནས་སྐབས་ངན་པའི་གདོང་ལེན་ཅོ་ཐུབ་ཅེས་སི་ནང་ང་ཕྲངས་པོ་ལུས་ཤེས་ཨིན་ནོག། ཅི་ནའི་ནང་ང་ཨ་མེ་རི་ཀ་དང་ཕིན་ལེན་ཊེག་ནོ་ལོ་ཇིས་པྲི་ཀཱསྚ་ཀོན་ཀྲིཊ་སིས་ཊེམ་གུན་བཀོལ་ཨིན་ནོག། འི་བོ་ནེ་ཁང་པ་གུན་འགྲོ་སོང་ཉུང་ངུན་ནི་ཀ་མགྱོགས་པ་གྲུབ་ཅེས་ཨིན་ནོག། རན་ཅི་ནང་ང་ཇར་མ་ནི་3D་ཀོན་སི་ཊྲག་ཤན་སིས་ཊེམ་བཀོལ་ཏེ་ཁང་པ་གསར་བཞེངས་ཅོ་ཅེས་ཨིན་ནོག། ཡང་ཏེ་བོའི་ཕི་ཡ་ཁང་མིག་ཚང་མ་གོ་མ་སོ་སོ་ཨ་ཅོས་ཏེ་སྟིང་ནེ་ཕྱོགས་གཅིག་ག་ཐུད་ཅེས་ཨིན་ནོག། ཀ་ཟུག་གི་བློག་ཊོའིས་གུན་ཐུད་དད། ཨ་གར་ཏ་ལའི་ནང་ང་ནིའུ་ཛི་ལེནྜ་ཌི་བཟོ་ཐབས་བཀོལ་ཏེ་སི་ཊིལ་ཕྲེམ་དང་ཉམ་པོ་ཁང་པ་གསར་བཞེངས་ཅོ་ཅེས་ཨིན་ནོག། ཀ་བོའེ་ས་འགུལ་ནེ་སྐྱོབ་ཨིན། ཏེ་ན་ཙོགས་ལ་ལག་ནའུ་ནང་ང་ཀེ་ན་ཌའི་བཟོ་ཐབས་བཀོལ་ཅེས་ཨིན་ནོག། ཨིན་ནའང་པ་ལཱས་ཊར་དང་པེན་ཊི་དགོས་འདོམས་ཡོང་ཅེས་མ་ནོག། ཁང་པ་མགྱོགས་པ་གྲུབ་ཅེས་སི་ཕི་ཡ་སྔོན་ལ་ཅོས་ཁན་རྩིག་པ་གུན་བཀོལ་ཅེས་ཨིན་ནོག། གྲོ་པ་གུན་དེ་རིང་ཡུལ་ལི་ནང་ང་པྲོ་ཇེཀྚ་ཨིན་ཀུ་བེ་ཤན་སེན་ཊར་ཕྱོགས་ལ་ལས་ཅོ་ཅེས་སི་བརྩོན་འགྲུས་འགྲུལ་ཨིན་ནོག། འི་བོ་གྱུད་དེ་ང་ཏང་ངི་པ་ལེ་ནརས་ཨར་ཀི་ཊེཀྚ་ཨིན་ཇི་ནི་ཡར་དང་སི་ཊུ་ཌེནྚ་གུན་ལ་བཟོ་ཐབས་སོ་སོའི་སྐོར་ལ་ཤེས་ཐུབ་ཅེས་ཨིན་ནོག། ཡང་ཏེ་གུན་ནི་བརྟག་དཔྱད་དང་ཅོ་ཐུབ་ཨིན། ངས་འི་སྤེ་ར་གུན་དམིགས་བསལ་ལི་གཞོན་ནུ་གུན་ནི་ཕི་ཡ་ཞུས་ཏེ་ཨིན། ཀ་བོའེ་བཞག་སྟེ་ང་ཏང་ངི་གཞོན་ནུ་གུན་ནི་ནང་ང་ཡུལ་ལི་ཕི་ཡ་ བཟོ་ཐབས་སོ་མའི་ཕྱོགས་ལ་འདོད་པ་སྐྱེན། ངེ་གཅེས་པའི་ཡུལ་མི་གུན། ངེ་ཞ་གུན་ནི་ཨང་རེ་ཟི་ཏམ་དཔེ་ཞིག་སན་ཏེ་ཡོད་འགྲོ། To learn is to grow. དོན་དག་པོ་སློབ་སྦྱོང་བརྒྱུད་དེ་ཡར་རྒྱས་ཞུས་ཏེ་ཨིན་ནོག། ནམ་ཞིག་ང་དང་གུན་ནིས་སོ་མ་ཞིག་སྦྱང་ང་ཅིག་ང་དང་ངི་ཕི་ཡ་ལམ་གུན་རང་བཞིན་ནི་བིང་ཨིན་ཆ་ནོག། ནམ་ཞིག་གང་ལིག་ནེ་བིང་སྟེ་ལ་སོ་མ་ཞིག་ཅོ་ཅེས་སི་བརྩོན་འགྲུས་ཅོ་བ་དང་མི་རིགས་སི་སྒོ་སོ་མ་ཞིག་བིང་ང་ནོག། ཡང་དུས་རབས་སོ་མ་ཞིག་གི་སྒོ་སོང་སྟེ་ཨིན་ནོག། ངེ་ཞ་གུན་ནི་གཟིགས་ཏེ་ཡོད་འགྲོ། ནམ་ཞིག་སོ་མ་ཞིག་གྲུབ་པ་དང་དེ་བོའི་གྲུབ་འབྲས་སང་ཧ་ལས་ཤེས་ཡོང་ང་ནོག། གལ་ཏེ་ངས་ངེ་ཞ་གུན་ལ་དྲིས་ན་དེ་རྒྱལ་ཁབ་པོ་ཀ་བོ་ཨིན་ནོག། ཀ་བོ་ང་དང་ངིས་ཨེ་པལ་དང་འབྲེལ་ལད། དེ་བོའི་ལན་བོ་རང་བཞིན་ཨིན་ནོག། ཀ་བོ་ངེ་ཞ་གུན་ནི་ཧི་མ་ཅལ་པར་དེཤ་ཇམ་མུ་ཀ་ཤི་མིར་དང་ཨུ་ཏ་ར་ཁཱན་གུན་ནི་མིང་ཟེར་ཅེས་ཨིན་ནོག། གལ་ཏེ་ངས་འི་ཕྲོ་མ་ནི་པུར་རང་ཧྲེས་ཟེར་ན་ངེ་ཞ་གུན་ཧ་ལས་ཤེས་ཨིན་ནོག། ལས་སོ་མ་ཞིག་ཅོ་ཅེས་སི་འདོད་པ་ཡོད་ཁན་གཞོན་ནུ་གུན་ནི་མ་ནི་པུར་རི་ནང་ངི་ལས་ཅོས་ཏེ་སྟན་ཏེ་ཨིན་ནོག། མདང་དེ་རིང་ང་མ་ནི་པུར་རི་ཁ་རུལ་རྫོང་ངི་ནང་ང་ཀུ་ཤུའི་བད་གེད་ཤུགས་ཅན་གྱུར་ཨིན་ནོག། འི་ཡུ་ན་སི་ཞིང་བད་པ་གུན་ནི་ཀུ་ཤུའི་བད་གེད་ཅོ་ཅེས་སི་ཐོག་ག་ཁོང་གུན་ནི་ཧི་མ་ཅལ་པར་དེཤ་ལ་སོང་སྟེ་སྦྱོང་བརྡར་ལེན་ཏེ་ཨིན་ནོག། དེ་གུན་ནི་ཕྲོ་ནེ་ཅིག་ཅིག་ཊི་ཨེས་རིང་ཕ་མི་ཡང་ཨིན་ནོག། ཁོང་ཨེ་རོ་ནོ་ཊི་ཀལ་ཨིན་ཇི་ནི་ཡར་ཞིག་ཨིན་ནོག། ཁོང་ངིས་རང་ངི་མནའ་མ་ཊི་ཨེས་ཨེན་ཇེལ་དང་ཉམ་པོ་ཀུ་ཤུའི་ཐོན་སྐྱེད་ཅོས་ཏེ་ཨིན་ནོག། དེ་ན་ཙོགས་ལ་ཨ་ཝང་ཤི་ཤིམ་རི་ཨོ་གས་ཊི་ན་ཡང་ཁོང་རང་ངི་ཚས་སི་ནང་ང་ཀུ་ཤུ་བད་གེད་ཅོས་ཏེ་ཨིན་ནོག། ཁོང་ངི་ལྡི་ལི་ནང་ང་ཕྱག་ལས་མཛད་ད་ནོག། ཡང་ལྡི་ལི་ལས་པོ་ཕངས་ཏེ་ཁོང་ཁོང་རང་སྒམ་ཡུལ་ལ་ལོག་སྟེ་སོང་སྟེ་ཀུ་ཤུ་བད་གེད་དི་ལས་འགོ་འཛུགས་ཅོས་ཏེ་ཨིན་ནོག། མ་ནི་པུར་རི་ནང་ང་དེ་རིང་དེ་ཙོགས་ཀུ་ཤུ་བད་གེད་ཅོ་ཁན་མང་པོ་ཡོད་དེ་ཨིན་ནོག། ཀ་གུན་ནི་ལས་སོ་སོ་ཞིག་དང་སོ་མ་ཞིག་ཅོས་ཏེ་སྟན་ཏེ་ཨིན་ནོག། ཁྲོ་པ་གུན་ང་དང་ངི་ཊྲའི་བལ་མི་རིགས་སི་ནང་ང་བེར་མ་སྐད་གྲགས་ལུས་ཏེ་ཨིན་ནོག། ཊྲའི་བལ་མི་རིགས་སི་དུས་རྒྱུན་ལ་བེར་རི་ཞིང་བད་པ་ཅོ་འ་ནོག། ཨིན་ནའང་ཀོ་བིད་19ནི་ནད་ཡམས་སི་སྟིང་ནེ་འི་བོའི་ཞིང་བད་དམིགས་བསལ་ལི་ཡར་རྒྱས་ཆེན་ཞིག་ཨིན་ནོག། ཏི་རི་པུ་རེ་ཨུ་ན་ཀོ་ཏི་ཨིན་ན་ཙོགས་སི་ལོ་30སོང་ང་ལོན་ཁན་གཞོན་ནུ་ཁྲོ་པ་བ་ཀར་ཇེ་ཅམ་ཀེད་ཁོང་ངི་བེར་རི་ཞིང་བད་དི་འགོ་འཛུགས་ཅོས་ཏེ་ཡོང་སྒོ་སྤེལ་ཏེ་ཨིན་ནོག། གཙོ་གཞུང་ཡང་འི་ཙོགས་གུན་ལ་མདུན་ལ་བིང་སྟེ་རོགས་ཅོ་འ་ནོག། གཞུང་ངི་ཕྱོགས་ནེ་འི་བོའི་ཕི་ཡ་དམིགས་བསལ་ལི་ནར་སི་རི་ཅོས་ཏེ་ཨིན་ནོག། ཀ་བོའི་བཞག་སྟེ་བེར་རི་ཞིང་བད་དང་འབྲེལ་ཏེ་ཡོད་ཁན་གུན་ནི་དགོས་འདོམས་འདྲ་འདྲ་ཅོ་ཐུབ་ཨིན། ཞིང་བད་དི་ནང་ང་ཨི་ནོ་ཝེ་ཤན་ཅོ་ཨིན་ཞིག་ཡང་ཞིང་བད་དི་བའི་པྲོ་ཌག་ཊི་ནང་ང་ཀྲི་ཨེ་ཊི་བི་ཊི་ཐོང་ཨིན་ཞིག་ཨིན་ནོག། ཁྲོ་པ་གུན་ང་ཨུ་ཏར་པར་དེ་ཤི་ལོ་ཁན་པུར་ཁེ་རི་ནང་ང་ཅོ་ཁན་བརྩོན་འགྲུས་ཤིག་གི་སྐོར་ལ་རྒྱུས་སོང་། དེ་རུ་བུ་མོ་གུན་ལ་ཀེ་ལེ་འདོད་མེད་སྡོང་པོ་གུན་ལ་ཕའི་བར་ཅོ་ཅེས་སི་སྦྱོང་བརྡར་བཏང་ཅེས་སི་ལས་འགོ་འཛུགས་ཅོས་ཏེ་ཨིན་ནོག། ཝེསྚ་ཊུ་བེསྚ་ཅོ་ཅེས་སི་ལས་ཀེ་ལེ་སྡོང་པོ་བཅད་དེ་འཕྲུལ་འཁོར་རི་རོགས་དང་བ་ན་ནའི་ཕའི་བར་ཅོ་འ་ནོག། ཇུ་ཊི་རྩ་བོན་ཙོགས་ཡོང་ང་ནོག། འི་ཕའི་བར་རི་ཀ་ནེ་ཧེན་བེག་ཅ་ཊའི་ད་རི་ཙོགས་སི་ཅ་ལག་མང་པོ་ཞིག་ཅོ་འ་ནོག། འི་བོའི་ཀ་ནེ་སྟོན་ཐོག་གི་རོ་ཏོ་ལག་ལེན་ནི་ནང་ཁྱོང་ཅེས་འགོ་འཛུགས་སོང་སྟེ་ཨིན་ནོག། ཡང་ཕྱོགས་གཞན་ཞིག་ནེ་ང་དང་ངི་སྒམ་ཡུལ་གུན་ནི་ནང་ང་འདུག་ཁན་ཨ་མ་སྲིང་མོ་གུན་ལ་ཡོང་སྒོའི་ཐབས་ཤིག་བིངས་ཏེ་ཨིན་ནོག། བ་ན་ནའི་ཕའི་བར་རི་འི་ལས་སི་ཀ་ནེ་ན་སེ་བུ་མོ་ཉི་མ་རེ་རེ་ནང་ང་ཀིར་མོ་400ནེ་600ཚག་པ་ཡོང་སྒོ་སྤེལ་ཐུབ་སྟེ་ཨིན་ནོག། ལོ་ཁན་པུར་ཁེ་རི་ནང་ང་ས་ཀྱད་ཨེ་ཀར་བརྒྱ་ཕྲག་མང་པོའི་ཀ་ཀེ་ལེ་ཞིང་བད་ཅོ་འ་ནོག། ཀེ་ལེ་སྟོན་ཐོག་གི་སྟིང་ནེ་ཞིང་བད་པ་གུན་ལ་འི་བོའི་སྡོང་པོ་བཅད་ཅེས་ལ་འགྲོ་སོང་ཐེབས་པ་ཅོ་དགོས་སད་པིན། ད་ཁོང་ངི་འི་པེ་ནེ་བོའང་ལུས་ཏེ་ཨིན་ནོག། ཡང་ཨམ་གི་ཨམ་གུར་ལིའུང་ཀ་དམ་མི་ཁ་སྤེ་བོའང་འི་ཀ་འདྲ་འདྲ་ཟོབས་ས་རག། ཁྲོ་པ་གུན་གཞན་ཡང་བ་ན་ན་ཕའི་བར་རི་ཅ་ལག་ཅོ་ཨིན་ནོག། ཕྱོགས་གཞན་ཞིག་ནེ་ཀེ་ལེ་བག་ཕེ་ཌོ་ས་དང་གུ་ལབ་ཇ་མུན་ཙོགས་སི་ཁར་ཇི་ཞིམ་པོའང་གྲུབ་བ་ནོག། ཀར་ནཱ་ཊ་ཀའི་ལྷོ་ཕྱོགས་ཀ་ནཱ་དང་ནུབ་ཕྱོགས་སི་ཀ་ནཱ་རྫོང་ངི་བུ་མོ་གུན་ཡང་ལས་གང་ཤན་པོ་ཅོ་ཨིན་ཞིག་ཨིན་ནོག། འི་བོའི་འགོ་འཛུགས་འང་ཀོ་རོ་ནའི་དུས་ལ་འགོ་འཛུགས་སོང་སྟེ་ཨིན་ནོག། འི་བུ་མོ་གུན་ནི་ཀེ་ལེ་པགས་པའི་ཌོ་ས་གུ་ལབ་ཇ་མུན་ཙོགས་ཅོ་ཅེས་མ་ཚད་འི་བོའི་པར་གུན་སོ་ཤལ་མི་ཌི་ཡའི་ཀ་ཤེར་ཅོས་ཏེ་ཨིན་ནོག། ནམ་མི་མང་པོས་ཀེ་ལེ་པགས་པའི་སྐོར་ལ་རྒྱུས་ཆ་ཞིག་དང་འི་ཌི་མཱནྜ་ནང་མང་ང་སོང་། ཡང་འི་བུ་མོ་གུན་ནི་ཡོང་སྒོའང་ལོ་ཁན་པུར་ཁེ་རི་ཙོགས་ལ་འི་རུའང་འི་ཨི་ནོ་ཝེ་ཊིབ་ཨའི་ཌི་ཡ་བུ་མོ་གུན་ནི་ལིཌ་ཅོ་ཨིན་ནོག། ཁྲོ་པ་གུན་འི་ཙོགས་སི་སྤེ་གུན་ནི་མི་ཚེ་ནང་ང་སོ་མ་ཞིག་ཅོ་ཅེས་སི་སྤོབས་པ་ཐོབ་བ་ནོག། ཉེ་རང་ངི་ཉེ་འཁོར་ལའང་འི་ཟུག་མི་མང་པོ་ཡོད་འགྲོ། ནམ་ཉེ་རང་ངི་ནང་མི་གུན་ནི་བསམ་འཆར་ངོན་ཅུག་ཨིན་ཞིག་དང་དེ་ཟ་ནེ་ཁོང་གུན་ནང་ཉེ་རང་རང་ངི་སྤེ་རའི་ནང་ང་ཧྲེ་ཡ་མཛད། སྐབས་རེ་ག་ ཕྲུ་གུ་གུན་ཁྲིད་དེ་ཨི་ཙོགས་སི་བརྩོན་འགྲུས་དང་ཨི་ཙོགས་སི་ལས་གུན་སྟན་ན་ཁྱེར་ར་མཛད། ཡང་སྐབས་ཐོབ་ན་ཉེ་རང་ཡང་ཨི་ཙོགས་ཤིག་ཅོ་འ་མཛད། ཡང་ཨི་ཚང་མ་ཉེ་རང་ངི་ན་མོ་ཨེབ་ཡ་མའི་གོབ་བི་ཀ་བཀལ་ན་ང་མ་ཐད་པོ་ཆ་ཅེས་རག། ངའི་གཅེས་པའི་ཁྲོམ་མི་གུན། ང་ཏང་ངི་ཤེས་རིག་གི་དེབ་བི་ནང་ང་ཚིགས་བཅད་ཅིག། ཨཱཏྨཱརྠ་ཇཱིཝ་ལོ་ཀེ་ཨསྨིནྠ། ཀོ་ན་ཇཱི་ཝ་ཏི་མཱ་ན་ཝ། པ་རཾ་པ་རོ་ཀཱརྠ། ཡོ་ཇཱི་ཝ་ཏི་ས་ཇཱི་ཝ་ཏི། ཡང་ན་རང་ངི་ཕིའ་ཏ་སུ་ཚང་མ་འི་འཇིག་རྟེན་ནི་ནང་ང་མི་ཚེ་ཕུད་ད་ནོག། ཨིན་ནའང་རང་བཞིན་ཏེ་མི་བོའེ་ཕུད་ད་ནོག། ཀ་བོའེ་མི་ཚེ་ཞན་མའེ་ཕིའ་སྐྱལ་ལད། རྒྱ་གར་ཨ་མའེ་བུ་ཚ་བུ་མོ་གུན་ནི་ཞན་ནི་ཕིའ་བརྩོན་འགྲུས་ཅོས་ཏེ་སྟིང་ནེ་ཨིན་ན་བོ་ཏ་ཨིན་ནོག་མན་ཀི་བཱད། ཁྲོ་པ་ཞིག་ཅན་དི་གྷར་རི་ཁྲོམས་ནེ་ཨིན་ནོག། ཅན་དི་གྷར་རི་ནང་ང་ངའང་ལོ་ཁ་ཅིག་དུགས་ཏེ་ཨིན། འི་བོ་གྲོང་ཁྱེར་ཏེ་བདེ་མོ་ཞིག་ཨིན་ནོག། འི་རུ་དུག་ཁན་ནི་མི་གུན་སེམས་པ་ཆེན་མོ་དུག། ཡང་ཉེ་རང་ཁར་ཇི་ཟ་ལ་ཐད་པོ་ཅན་ཅིག་ཨིན་ན་ཏེ་ནེ་འི་རུ་ཉེ་རང་ང་མང་ང་སྐྱིད་པོ་ཡོང་ཨིན། ཨིན་ན་ཅན་དི་གྷར་རི་སེག་ཊར་29ནི་ནང་ང་སན་ཇེ་རམ་ཇི་ཕུཌ་སི་ཊོལ་ཧྲུལ་ལ་ནོག། སའི་ཀལ་ལི་ཀ་ཆོ་ལེ་བ་ཊོ་རེ་བཙོང་ང་ནོག། ཞག་ཞིག་ཁོང་ངི་བུ་མོ་ར་དྷ་ཇི་ན་དང་ཁོང་ངི་ཚ་མོ་རི་ཡ་ཨ་ཌི་ཡ་ཞིག་དང་ཉམ་པོ་ཁོང་ངི་དུན་ལ་ཡོངས། ཁོང་ཉིས་ཀོའེ་ཀོ་བིཌ་ཝེག་སིན་ཏང་ཁན་གུན་ལ་ཕི་རི་ཡ་ཆོ་ལེ་བ་ཊོ་རེ་ཏོང་ཟེརས། ཁོ་འི་བོའེ་ཕིའ་ཐད་པོ་སོང་། ཁོང་ངི་ཏེན་ན་མ་ལ་འི་བརྩོན་འགྲུས་བཟང་པོ་བོ་གོ་ཟུག་ཅོས། སན་ཇི་ར་ན་ཇི་ཆོ་ལེ་བ་ཊོ་རེ་རིན་མེད་པ་ཟ་ཅེས་སི་ཉེ་རང་ངི་ཝེག་སིན་ལེན་ཅེས་སི་ཞག་ནམ་ཨིན་ནོག། ཝེག་སིན་ནི་མེ་སེཇ་ཐོང་ང་ཞིག་དང་ཁོང་ངི་ཉེ་རང་ཆོ་ལེ་བ་ཊོ་རེ་ཏང་ང་ནོག་ཟེར་ཅེས་ཤིག་ཡོང་དུག། སྤྱི་ཚོགས་སི་ཕན་བདེ་ཕིའ་པེ་ནེ་སང་མང་ང་ཞབས་ཏོག་དང་ལས་ཚིར་མང་ང་གོས་དོམ་ཆ་ནོག། ང་ཏང་ངི་སན་ཇི་བའི་བོ་དྲང་པོ་ཨིན་ཁན་ངོན་ཅུགས་ཏེ་ཨིན་ནོག། ཁྲོ་པ་གུན་ཨིན་ན་ཙོགས་སི་ལས་ཤིག་གི་ཀ་དེ་རིང་གྲོས་བསྡུར་ཆ་ངིན་རག། འི་ལས་པོ་ཏ་མིལ་ནཱ་ཌུའི་ནིལ་གི་རི་ནང་ང་ཅོ་ཨིན་ནོག། འི་རུ་ར་དྷི་ཀ་ཤཱས་ཏྲི་ཇི་ཨེམ་བྲུགས་པྲོ་ཇེཀྚ་གོ་ཟུག་ཅོ་ཨིན་ནོག། འི་པྲོ་ཇེཀྚ་ཏི་དམིགས་གཞི་རང་ངི་ནས་སི་ནད་པ་གུན་ནི་སྨན་དཔྱད་དི་ཕིའ་ལ་མོ་དང་ཉམ་པོ་ཊྲན་སི་པོར་ཊེ་ཤན་ཐོབ་ཅུག་ཅེས། ར་དྷི་ཀ་ཀུ་མ་རི་ཀེ་ཕེ་ཧྲུལ་ལ་ནོག། ཁོང་ངི་ཁོང་རང་ངི་ཀེ་ཕེ་ཁྲོ་པ་གུན་ལ་ཨེམ་བྲུགས་སི་ཕིའ་ཕཱན་ཌ་དུས། ནིལ་གི་རི་ཡ་དེ་རིང་ཨེམ་བྲུགས་དྲུག་ཡོད་དེ་ནོག། ཡང་ན་ས་ཐག་རིང་མོ་རིང་མོའེ་ནང་ང་ཨེ་མར་ཇེན་སི་རིངས་ལ་ནད་པ་གུན་ནི་ཞབས་ཏོག་སི་ཕིའ་ཧྲུལ་ཨིན་ནོག། ཨེམ་བྲུགས་སི་ནང་ང་སི་ཊྲེ་ཅར་ཨོག་སི་ཇན་སི་ལིན་ཌར་ཕརསྚ་ཨེཌ་བོགས་ཙོགས་སི་ཞབས་ཏོག་གུན་ཡོད་དེ་ཨིན་ནོག། ཁྲོ་པ་གུན་སན་ཇིབ་ཇི་ཨིན་འགྲོ་ཡ་ར་དྷི་ཀ་ཇི་ཁོང་གུན་ནི་སྤེ་ལེན་ཏེ་ང་ཏང་ཡང་རང་ངི་ལས་རང་ངི་ལས་ཚིར་གུན་ཧྲུལ་ཨིན་ཧྲུལ་ཨིན་ཅིག་དང་ཞབས་ཏོག་གུན་ཏང་ཉན་ཅེས་ཨིན་ནོག། ཁྲོ་པ་གུན་ཞག་ཁ་ཅིག་གི་སྔོན་ལ་མ་ཨིན་ཊེ་རེས་ཊིང་དང་མ་ཨི་མོ་ཤ་ནལ་ཨི་ཝེནྚ་ཞིག་སོང་། ཀ་བོའེ་ཀ་ནེ་རྒྱ་གར་ཇོར་ཇི་ཡའི་མཛའ་འབྲེལ་མང་ང་སྟན་པོ་སོང་སྟེ་ཨིན་ནོག། འི་མཛད་སྒོའི་ནང་ང་རྒྱ་གར་རི་སེནྚ་ཀུན་ཀེ་ཊ་ཝན་ལ་ཧོ་ལི་རེ་ལིག་ཡང་ན་བྱིན་རླབས་ཅན་ནི་ཇོར་ཇི་ཡའི་གཞུང་དང་ཁོང་ངི་ཁྲོམ་མི་གུན་ལ་ཏང་སི་ཕིའ་ང་ཏང་ངི་བློན་པོ་དམིགས་བསལ་ལི་འི་རུ་སྐྱོད། མཛད་སྒོ་གྲ་སྒྲིག་ཅོ་ཁན་ནི་ནང་ང་ཇོར་ཇི་ཡའི་སྲིད་འཛིན་སྲིད་བློན་ཁོང་ངི་ཆོས་སི་འགོ་སྐྱོང་དང་ཕུམ་ཆེན་མོའི་ལྡ་ནི་ཀ་ཁྲོམ་མི་གུན་ཡོད་པིན། འི་མཛད་སྒོའི་རིངས་ལ་རྒྱ་གར་རི་བསྟོད་པའི་ནང་ང་ཚིག་སྐོལ་ཁན་གུན་ཨིད་ཏུ་ལུས་ཤེས་ཅན་ཡོད་དེ་ཨིན་ནོག། འི་མཛད་སྒོའི་ཡུལ་ཀ་ཉམ་པོ་གོ་བ་དང་ཇོར་ཇི་ཡའི་བར་རི་འབྲེལ་མང་ང་སྟན་པོ་ཅོས་ཏེ་ཨིན་ནོག། འི་མཛད་སྒོའི་ཀ་ཉམ་པོ་གོ་བ་དང་ཇོར་ཇི་ཡའི་བར་རི་འབྲེལ་མང་ང་སྟན་པོ་ཅོས་ཏེ་ཨིན་ནོག། འི་བོ་འི་ཕིའ་སེནྚ་ཀུན་ཀེ་ཊ་ཝན་འི་བྱིན་རླབས་ཅན་ནི་བཞེངས་སྲོལ་བོ་2005འི་ནང་ང་གོ་བའི་སེནྚ་ཨོ་གས་ཊིན་ཅརཆ་ནེ་ཐོབ་སྟེ་ཨིན་པིན། ཁྲོ་པ་གུན་ཉེ་རང་ངི་སེམས་སི་ནང་ང་འི་ཚང་མ་ཅི་ནོག་སམ་མ་འགྲོ། འི་ཚང་མ་ཀ་ཟུག་ག་སོང་། འི་བོ་དེ་རིང་ངི་སང་ལོ་400 500འི་སྔ་ནི་སྤེ་ར་ཨིན་ནོག། ཀུན་ཀེ་ཊ་ཝན་ཇོར་ཇི་ཡའི་རྒྱལ་སའི་ནང་ཚང་ཞིག་གི་བུ་མོ་ཨིན་པིན། ལོ་10མཚམས་ལ་དུགས་ཏེ་སྟིང་ནེ་1624འ་ཁོང་གྲོངས་ཏེ་ཨིན་པིན། པོར་ཏུ་གལ་ལི་དེབ་རྙིང་པ་ནང་བཞིན་སེནྚ་ཀུན་ཀེ་ཊ་ཝན་རུས་ཐལ་གུན་ཨོལ་གོ་བའི་སེནྚ་ཨོ་གས་ཊིན་ཀོན་ཝེནྚ་ཊི་ནང་ང་བོར་ཏེ་ཨིན་པིན། ཨིན་ནའང་དུས་རིང་མོ་ཞིག་ཚག་པ་གོ་བའི་ནང་ང་ཁོང་ངི་སྤུར་བཀབས་ཏེ་ཡོད་ཁན་བོ་1930འི་ནང་ང་བསམ་གུལ་ལི་ནང་ང་མེད་ཁན་ཆ་ཁན་སམ་ཨིན་དུགས་ཏེ་ཨིན་ནོག། རྒྱ་གར་གཞུང་དང་ཇོར་ཇི་ཡའི་རྒྱལ་རབས་པ་གུན་རི་སར་ཅརས་ཨར་ཀི་ཡོ་ལོ་ཇིསྚ་ཇོར་ཇི་ཡན་ཅརཆ་ལ་ལོ་བཅུ་ཕྲག་མང་པོའི་འབད་བརྩོན་ཅོས་ཏེ་2005འི་ནང་ང་ཏེ་བྱིན་རླབས་ཅན་ནི་བཞེངས་སྲོལ་གུན་བཙལ་ཅེས་སི་ནང་ང་ཕྲངས་པོ་ལུས། ཡང་འི་གོ་རྒྱན་བོ་ཇོར་ཇི་ཡའི་མི་གུན་ནི་ཕིའ་སྙིང་ང་བཞག་ཅེས་ཅན་ནི་སྤེ་ར་ཨིན་པིན། ཏེ་ཕིའ་ཁོང་ངི་ ཧིས་ཊོ་རི་ཀལ་རེ་ལི་ཇས་དང་སི་པི་རི་ཅུ་ཨལ་སེན་ཊི་མེནཊ་གུན་ནང་ངེ་ནང་ང་བོར་ཏེ་རྒྱ་གར་གཞུང་ངི་ཞིང་ཧྲེ་ལི་ཁག་ཅིག་ཇོར་ཇི་ཡའི་མི་མང་གུན་ལ་སྐྱེས་ལ་བཏང་ཅེས་བློ་ཐག་བཅད་ཅེས་སི་ཐག་བཅད་ལེན་ན་མཛད། རྒྱ་གར་དང་ཇོར་ཇི་ཡའི་མཛའ་འབྲེལ་བོ་མང་ང་བརྟན་པོ་བོར་ཅེས་སི་ནང་ང་གོ་བའི་མི་མང་གུན་ལ་སྙིང་ནེ་ཐུགས་རྗེ་ཆེ་ཞུ་ཡད། གོ་བ་ཆོས་དང་འབྲེལ་ཏེ་ནོར་སྐལ་ལི་གནས་ས་ལུས་ཏེ་ཨིན་ནོག། Saint Augustine Church, UNESCO World Heritage Church Site, Church and Convent of Goa ཁག་ཅིག་ཨིན་ནོག། ངེ་གཅེས་པའི་གྲོགས་པོ་གུན། ཇོར་ཇི་ཡ་ནེ་ད་ངེ་རྐྱང་ད་སིང་ག་པུར་ལ་ཁྱེར་ཨིན། ཀ་རུ་ཨ་ཨིན་ནལ་ཟེ་གོ་ཟུག་ག་ཡང་སྤལ་ངམ་ཅན་ནི་དུས་སྐབས་ཤིག་སོང་། སིང་ག་པུར་རི་སྲིད་བློན་དང་ངེ་མཛའ་བོ་ལི་སི་ཡེན་ལིའོང་ངེ་ཐུབ་ཞིག་རང་རི་ནོ་ཝེཊ་ཅོས་ཁན་སི་ལད་རོཌ་གུར་དུ་ཝ་རའི་གོ་ཟུག་རྟེན་འབྲེལ་ཅོས་པིན། ཁོང་ངི་ཚིར་ཀ་ནང་བཞིན་ལ་སི་གི་ཐོད་སྐོན། འི་གུར་དུ་ཝ་ར་བོ་ཧ་ལམ་ལོ་གཅིག་གི་སྔན་ལ་བཞེངས་ཏེ་ཨིན་པིན། འི་རུ་ཨ་བྷའི་མ་ཧ་ར་ཇ་སིང་གི་དྲན་རྟེན་ཞིག་ཡང་ཡོད་དེ་ཨིན་ནོག། བྷའི་མ་ཧ་ར་ཇ་སིང་ཇི་རྒྱ་གར་རི་རང་དབང་ངི་ཕིའ་འབད་བརྩོན་མཛད་དེ་ཨིན་པིན། ཡང་ད་ལོ་རྒྱ་གར་རི་རང་དབང་75པ་རྩིན་ཞིག་ཨིན་ནོག། ཡང་ཡུལ་གཉིས་སི་བར་ལ་པི་པུལ་ཊུ་པི་པུལ་ཀ་ནེག་ཏེ་ཀ་ནེ་འབྲེལ་བརྟན་པོ་ཙོགས་སི་སྤེ་ར་འི་ཙོགས་བརྩོན་འགྲུས་གུན་ནེ་ཐོབ་བ་ནོག། ངེ་གཅེས་པའི་གྲོགས་པོ་གུན། དེ་རིང་མན་ཀི་བཱད་དི་ནང་ང་ང་ཏང་ངི་གོ་རྒྱན་སོ་སོའི་ཀ་སྤེ་ར་ཏངས། གཞན་ཡང་གོ་རྒྱན་ཞིག་ངེ་སྙིང་དང་ཉེ་མོ་ཡོད། འི་གོ་རྒྱན་བོ་ཆུའི་ཧྲི་ཐབས་ཨིན་ནོག། ང་ཆུང་དུས་ཕུད་ཙ་ནེ་ནང་ང་དུས་རྒྱུན་ལ་ཆུ་སྐོན་མོའི་སྐལ་ལས་ལུས་སད་པིན། ང་ཞ་གུན་ནི་ཆར་པ་བབས་ཤིག་སམ་མད་པིན། ཡང་ཨིན་ན་ཕིའ་ཆུའི་ཐིགས་པ་རེ་རེ་ཧྲི་ཐབས་པོ་ངེ་ཞའི་སྤྱོད་ལམ་མི་ནང་ང་ཡོད་དེ་ཨིན་ནོག། ད་མི་མང་སི་རོགས་དང་ཆུའི་ཧྲི་ཐབས་འི་ཚིགས་པོའི་ན་སའི་བཟོ་དབྱིབས་སི་ནང་ང་འགྱུར་བ་ལེབ་བཅུག་སྟེ་ཨིན་ནོག། ཆུ་ཀ་ཟུག་ཞིག་ག་ཨིན་ནང་བཀོད་ལ་བཏང་ཅེས་འགག་ཅེས་པོ་ད་ངེ་མི་ཚེ་ནང་ང་ཁག་འགྱུར་དགོས་ཤེས་ཨིན་ནོག། ནང་ཚང་སི་ནང་ང་འི་ཟུག་ཚིར་ཀ་ཞིག་འགྱུར་དགོས། ཀ་བོའི་ནང་ང་ནང་མི་ཚང་མ་སྤལ་ངམ་ཚོར་ཨིན། ས་གྲོ་གུན་ཁོར་ཡུག་དང་རང་བཞིན་ནི་སྲུང་སྐྱོབ་རྒྱ་གར་རི་ཤེས་རིག་གི་ནང་ང་ང་ཏང་ངི་ཞག་དུང་ངི་མི་ཚེ་ནང་ང་ཆུད་དེ་ཡོད་དེ་ཨིན་ནོག། ཡང་ཨ་ངོ་ཕྱོགས་ནེ་ཆར་པ་དང་མོན་སུན་ནི་ནམ་ལའི་ནང་ང་ང་ཏང་ངི་བསམ་བློ་ང་ཏང་ངི་ཕི་ལོ་སོ་ཕི་དང་ང་ཏང་ང་སྤྱོད་ལམ་བཟོ་བཏང་ང་ནོག། རི་ཏུ་སང་གར་དང་མེལ་ཌོལ་ལི་ནང་ང་རྩོམ་པ་པོ་ཀ་ལི་དཱས་སི་ཆར་པའི་ཀ་མ་ཚིགས་བཅད་བདེ་མོ་རྩོམས་ཏེ་ཡོད་དེ་ཨིན་ནོག། རྩོམ་མ་ཐད་པོ་ཆ་ཁན་གུན་ནི་ནང་ང་འི་རྩོམ་བོ་དེ་རིང་ངང་མིང་ཅན་གྱུར་ཏེ་ཡོད་དེ་ཨིན་ནོག། རིག་ཝེ་དི་ནང་ངང་ཆར་པའི་སྐོར་ལ་བདེ་མོ་རྩོམས་ཏེ་ཡོད་དེ་ཨིན་ནོག། ཨིན་ན་ཙོགས་ལ་ཤྲི་མད་བྷག་ཝད་དི་ནང་ངང་ཞིབ་གསལ་དང་མཉམ་པོ་ས་ཉི་མ་དང་ཆར་པའི་བར་རི་འབྲེལ་ལི་སྐོར་ལ་བྲིས་ཏེ་ཡོད་དེ་ཨིན་ནོག། ཨ་ཥྛོ་མ་ས་ན་ནི་ཏིན་ཏི་ཡ་དཱ། བྷོ་མི་ཡ་ཧ་ཅ་ཨོད་མ་ཡ་མ། ཨོད་མ་ཡ་མ་བ་སུ་སྭ་གོ་བྷི་ཡ། མོག་ཏུམ་ཨ་ར་བྷེ་པརྫ་ནྱ་ཀལ་ཨ་བ་ཏེ། དོན་དག་ཉི་མའི་གཟའ་བརྒྱད་ཚུགས་པ་ཆུའི་ཚུལ་ལ་ས་ཀྱད་དི་སྲུང་སྐྱོབ་ཅོས་ཏེ་ཨིན་ནོག། ད་མོན་སུན་ནི་ནམ་ཟླའི་ནང་ང་ཉི་མའི་རྒྱབ་པོ་ས་ཀྱད་ལ་ལོགས་ཏེ་སྟེན་ཨིན་ནོག། བདེན་པ་རང་མོན་སུན་དང་ཆར་པའི་ནམ་ཟླའི་ནང་ང་བདེ་མོ་ཚོར་ཅེས་གཅིག་པོ་མན་པ་འི་བོ་མི་ཚེ་ཏང་ཅེས་ཅན་ཨིན་ནོག། ཆར་པའི་ཆུ་དང་ཉེ་ཐུབ་ཡོད་ཁན་བོ་མི་ཚེ་ཏང་ཁན་ཨིན་ནོག། ཆར་པའི་ང་ཏང་ང་ཆུ་ཏང་ཁན་བོ་མ་འོངས་པའི་རྒྱུད་འཛིན་གུན་ནི་ཕིའ་ཨིན་ནོག། འི་བོ་ང་ཏང་ངི་ནམ་ཡང་བརྗེད་མ་དགོས། དེ་རིང་ངའི་བསམ་བློའི་ནང་ང་འི་བསམ་པ་བོ་ཡོངས་ཅི་ཨིན་ན་གོ་རྒྱན་སྐྱིད་པ་ཅན་བོ་དང་མཉམ་པོ་རང་ངི་སྤེ་ར་མཇུག་བསྡུ་ཨིན། ཉེ་ཞ་ཚང་མ་ལ་ཡོང་ཅེས་ཅན་ནི་དགོས་འདོམས་གུན་ནི་ཕིའ་ཨིད་སྨོན་བཟང་པོ། དགའ་སྟོན་དུས་སྟོན་གུན་ནི་རིང་ལ་ཀོ་རོ་ན་ང་ཏང་ངི་དཀྱིལ་ལ་མ་ཆ་ཡོད་ཁན་བོ་ཨིད་ཏུ་ཀར་མེད་བོར། ཀོ་རོ་ན་དང་འབྲེལ་ཏེ་པྲོ་ཊོ་ཀོལ་ཉེ་རང་ངི་བརྗེད་ཅེས་མ་ནོག། ཉེ་རང་ཁམས་བཟང་དང་སྐྱིད་པོ་བཞུགས་ས་མཛད། མ་མང་པོ་ཐུགས་རྗེ་ཆེ།